काली आसी गाँव में पहुँचू सकाल सब उठिक आम आसीगला आम टे धान धान बिल देखा चलो आगू देखा आम छोट बगीचा देखु आसीगल देखा मटर चलती ना से देखा आसीगल चलो देखियो आगू चलो अरे पारा या उड़े बढ़िया या उड़े मोटर चलते धुआं ये हई पड़ी बिल सब निआ लगे नहीं धुआं को धुआं हो देखा जाऊनी आखि आगू चल आगू चल आसला खुशी लगुच जिते पयड़ खाई पयड़ अभाव नहीं संबित की चिकू को डाक ओम को डाक छाड़द जिते पीले भी सर पयड़ सिटी गोटे गाड़िया इठी गोटे गाड़िया सिटी गोटे गाड़ी अच्छी एमती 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 ये पयड़ गच अभाव खाली पयड़ उपर पयड़ ए बिका होता पराई एनी एत कांदी ए गछ एडिके था ये हाफ था बढ़ी डेढ़ माने ये मो जन्मदिन संतक गोटे माने मत जी वर्ष ये गाड़िया को से वर्ष है माने 22 वर्ष एत किसी एत खोड़ा ही नाला ये हाफ एति खोड़ा होता आ चारिपटे खाली चाड़िया गछ था पिजुड़ी गछ था यहाँ ये 3 वर्ष हम एपट साइड खोला ये साइड आ तो पाठ पढ़ा सैला आ कौन करिया जब चाकरी जो प्लेसमेंट हेनी लास्ट को ये बसीजी कौन कर बसीजी आई उपाय नहीं चाकरी के हम से टेंशन है टेंशन आम चिकू भाई संबित भाई पूरा टेंशन न होती रूम रे बसी बसी मोटर चलुची ठीक चाकरी जदि नहला चाकरी जदि नहला आ इठी गोटे गाड़ी खोद इठी गोटे गाड़ी खोद गाड़ी बेपार करी खोड़ा हम एपट साइड आम खोड़ा हम ये नड़िया गछ लगी ना एवं कौन सब हणाहणी सब सफासफी एपट साइड सफासफी हो भोजी कर मस्त हो आसो भोजी कर शांति बस सांग पिला चलो एपट साइड खोड़ा किए बुझ तो आग कि तो आसुनी फास्ट टाइम तो मुह चेहरा देखा आम ओम भाई नहांती आमर संबित भाई भी नहांती भारी मन पड़ू काली आसी भी मन पड़ू कौन कर देखा मुझे जापारनी कौन कर बिना ये ब्लॉग अधूरा फास्ट कर ओम आमर भाई के आसब सेयार फिल्म एमती सेयार मुवी है पागल कला समिति सी अब सेहारा सेहारा है मसे आउ काली राति देखी देखी तेरे इश्क में आम ओम भाई की कांद भाई कहनी कहनी कि कांद आ संबित भाई तो कहले उठिकी पलैबी संबित भाई पूरा कांदी कहले उठिकी पलैबी अधा फिल्म हल कहले मुझे मुझे देखी
ତାଙ୍କ ଅବସ୍ଥା ବାବୁ ପୁରା ସେଠି କି କାନ୍ଦ ମତେ ଲାଗୁଛି ଏଟେ ଗୋଟେ ଗାଡିଆ ହେଇଛି ସେ କାନ୍ଦିଛନ୍ତି ଏତେ କାନ୍ଦିଛନ୍ତି ଏଟେ ଗୋଟେ ଗାଡିଆ ହେଇଗଲା। ତାପରେ ଆଉ କଣ କରିବା ସମସ୍ତ ହେଲା ମନ ଭାଙ୍ଗିଛି ହୃଦୟ ଭାଙ୍ଗିଛି ସଚ୍ଚା ପ୍ରେମ କରିଥିଲେ ନା ଭୁଲି ପାରୁନାହାନ୍ତି ଆଉ କଣ କରିବା। ହଉ କିଛି ନାହିଁ ତମକୁ ଆଗକୁ ତମର ମିଳିଯିବ ବ୍ୟସ୍ତ ନାହିଁ। ଲାଇଫରେ ଗୋଟେ ଷ୍ଟେଜ ଆସେ ସବୁ ଶିଖିବାକୁ ମିଳେ ସେମିତି ଟିକେ ଶିଖ ଆଗକୁ ବଢ ଆଉ ଚାକିରି ବାକିରି କର। ଆଉ କାନ୍ଦିଲେ କଣ ହବ କାନ୍ଦିଲେ କିଛି ନାହିଁ। ମୁଁ କଣ କେବେ କାନ୍ଦିଛି ମୁଁ ଜମା କାନ୍ଦିନି ମୋ ଭଳିଆ କାନ୍ଦିବେ। ଛାଡିକି ଆଇଲି ଘରକୁ ଆଉ ଆମର ଓମ ଭାଇ କୁ ଅଧିକ ମିସ୍ କରୁଛି ଆଉ ସେ କେମିତି ଖାଇବେ ମୁଁ ଜାଣିପାରୁନି ଆଉ ସିଏ ବି ମୋ ପଛରେ ଲାଗିଛନ୍ତି ନା ମୁଁ ବି ରୁମ୍ ଛାଡ଼ିଦେବି। ତାପରେ ଆମର ଚିକୁ ଭାଇ ମନରେ ବହୁତ ଦୁଃଖ ସେ କିନ୍ତୁ ଦୁଃଖ ଦେଖାନ୍ତିନି ଆଉ ସିଏ ବହୁତ ଡିପ୍ରେସନ ଅଛି ସିଏ ମୁଁ ଦେଖିଛି ଯେତିକି ତା ଭଳିଆ ପିଲା ଫେରେ ଡିପ୍ରେସନ ତମେ ଭାବୁଥାଅ ମାନେ ସିଏ ଯେ ମଜବୁତ ପିଲା ତାର ବି ଡିପ୍ରେସନ ଅଛି କିନ୍ତୁ ସିଏ କାହାକୁ ଦେଖେଇବନି ଆମେ ଯେତିକି ନୋଟିସ୍ କଲୁ ଦିନେ ରାତିରେ ତ ଟିକେ କଣ ହୁଏ ମୁଁ ସେଟା କହିପାରୁନି କଣ ପାଇଁ ହୁଏ। ଆଉ ସିଏ ବି ଟେନସନରେ ଅଛି ଆମର ଓମ ଭାଇ ତ ଆପो ଡେଲି ଆପो କାନେ ଦେଇଛନ୍ତି ଇୟର କଡ଼ ପାଗଲା ହେଲେ ବୁଲୁଥେ ଚାରିଆଡେ ଗାଡି ଧରିକି କଣ ହବ ସେଥିରୁ କଣ ମିଳିବ ସେ କଣ ମିଳିଯିବ ମିଳିବନି ତ ଆଉ ତାକୁ ଛାଡ ସବୁ ଭୁଲ ଆଗକୁ ବଢ ଲାଇଫରେ ଆଉ ଚାକିରି ଭାଇ ମୁଁ ଗୋଟେ ବଡ ପାଗଲ ପାଲାମ ବୁଲିଛି ଗାଁରେ କିଏ ନାହାନ୍ତି ମୁଁ ଏକା ପୁରା ଏକା ଗୋଷ୍ଠୀରୁ ପୁରା ଭିନ୍ନ କାହା ସହ ମିଶାମିଶି ନାହିଁ ଏକା ଆସିବି ବୁଲିବି ଏମିତି ବୁଲିବି ଖାଇବି ଶୋଇବି ଶାନ୍ତିରେ ଏତେ ସମ୍ପର୍କ କାହା ସହ ରଖନି ଯାହା ମାନେ କହନ୍ତିନି ଯାହାକୁ ଭରସ ମାରିବ ସେ ଯାଇକି ଲାଷ୍ଟ ଟୋଟୋ ମାରିବ ପଛଆଡେ ସେ ଭଳିଆ ସବୁ ଯେତିକି ଶିଖିଲାଣି ଏମିତି ବହୁତ ପିଲା ମୁଁ ଦେଖିବି ତା ଗାଁରେ ଏକା ରୁହ ଶାନ୍ତିରେ ରୁହ ସମ୍ପର୍କ ନାହିଁ କାହା ସହ ରଖନି ସମ୍ପର୍କ ହିଁ କାହା ସହ ରଖନି ଯାହା କିଛି ହେଲା ହେଲ୍ପ କରିଦିଅ ଏତେ ମିଶନି ଯେ ସେଇମାନେ ଆଗକୁ ପଛରେ ଗୋଟେ ଗୋଇଠା ମାରନ୍ତି ସେମିତି କିଛି କରନି ବୁଲ ଶାନ୍ତିରେ ଏନ୍ଜୟ କର ଏକା ରହିବା ଶିଖ ସବୁ। କେମିତି ବ୍ଲଗ୍ କରୁଛି ମୁଁ ଜାଣିନି ଫାଷ୍ଟ ଟାଇମ୍ ହେଲା କଣ କଲି ମୁହଁଟା ଦେଖିକି କରୁଛି ଆଉ କିଛି ନା ଟିକେ ଲାଇକ୍ କରିବ ଟିକେ ସବସ୍କ୍ରାଇବ କରିବ ଟିକେ ସେୟାର କରିଦେବ ଆଉ କଣ ଆଗ ଛୋଟରୁ ବଡ଼ ହବ ନା ନାଇଁ ଟିକେ ଟିକେ ଆମେ ବ୍ଲଗ୍ କରି ପୋଷ୍ଟ କରିବା ଆଉ ଜୀବନ ଗୋଟେ ଖୁସି ଇଏ ଛୋଟ ଆଉ ଫ୍ରି ଟାଇମ୍ରେ କଣ କରିବା ଫ୍ରି ଟାଇମ୍ରେ କିଛି ଛୋଟ ଛୋଟ ଭିଡ଼ିଓ କରି ପୋଷ୍ଟ କରିବି ଆଉ କଣ ଟିକେ ଲାଇକ୍ କରିଦେବ।